ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከአዜ እበ ዐበይ አርእሱ እግል አንብት። ዮም እበ ገብአ ፍሑስ ለበራቶሪ 14 መዋጥን ቫይረስ ኮሮና ክም ረክበዮም ተአከደ። ኩልየት ሐርስ ሐመልማሎ 349 ደረሳ እብ ዲግሪ ወዲብሎማ አድሐረት። ዲብ ምዴርየት ሰናፌ እዳረት ደዋዬሕ ማይ ጎድፍ አራዲ ሰከን ተህየባ። አሜሪካ እግል መሽተረካት ላተን ድወል ጥዉር ጽዋር ተአዘቤ። ኢራን እርሃብይን ለቤለቶም ውላድ አሜሪካ ዲብ ስጅል ጸሊም አቴት። ናይ ቅወት በሐር መክሲኮ ላታ ሄሊኮፕተር እንዴ ወድቀት 14 ምኖም መሳፍሪና ሞተው። ተፋሲል አክባር። ዮም ዲብ መራክዝ ፍሑስ አቅሊም ምግብ እብ ለገብአ ናይ ለበራቶሪ ፍሑስ 14 መዋጥን ቫይረስ ኮሮና ክም ጸንሐ ዲቦም እኩድ ሀላ። ህቶም ህዬ ሰለስ ምን ቲራቮሎ፣ ክልኦት ምን ቪላጆ፣ ዎሮት ህዬ ምን ሐዝሐዝ፣ አበሻውል፣ ማይ ተመናይ፣ አክርያ፣ ሐሊበት፣ ፓራዲዞ፣ ገዘባንዳ፣ አርበዕተ አስመራ ወደቀምሐሬ ቶም። እሊ ክና ዲብ እንቱ፣ ቫይረስ ኮሮና እንዴ ጸንሐ ዲቡ፣ ዲብ እስብዳልየት አቅሊም ምግብ መራዐየት ሕክምነት ገብእ እግሉ ለጸንሐት ኦሮት መዋጥን እንዴ ሐያ፣ አስክ መስከቡ ትሳርሐ። እብ አሳስ እሊ፣ እብ ዓመት ዐደድ እብ ቫይረስ ኮሮና ለሐመው መዋጥኒን፣ አስክ እለ ዮም 9878 ባጽሕ ሀላ። 9709 ምን እሎም እንዴ ሐየው ለትሳርሐው፣ 103 እብ ሞት ለአትፈንተው፣ 66 ልሳዕ ዲብ እስብዳልየት መራዐየት ገብእ እግሎም ለህሌት ቶም። ወዛረት ዓፍየት 17 ጁላይ 2022። ኩልየት ሐርስ ሐመልማሎ 349 ደረሳ እብ ዲግሪ ወዲብሎማ አድሐረት። ተፋሲሉ ምን መንሱር ዑስማን ታብዑ። ኩልየት ሐርስ ሐመልማሎ ዮም 17 ጁላይ እብ ገበይ ሸበከት ሐብሬ ለወዴታ 15ይት ዓደት መድሐራት እብ ሰማን መጃል ድራሰቶም ታብዖ ለጸንሐው 349 ደረሳ እብ ዲግሪ ወዲፕሎማ አድሐረት። መድሕረት 168 እብ ዲግሪ፣ 181 ህዬ እብ ዲፕሎማ ገብኦት ህለው፣ 63 እብ ክሱስ ሐይዋናት፣ 70 እብ ክሱስ ዝርአት፣ 63 እብ ክሱስ ሐምለ ወፍሬታት፣ 58 እብ ዐቂብ ዓፍየት ሐይዋናት፣ 52 እብ መታብዐት ብቅል፣ 22 እብ ሀንደሰት ሐርስ፣ 21 ህዬ እብ ሕፍዘት አርድ ወማይ ወድዋር ቶም ድራሰቶም ለአትመመው። ዐሚድ ኩልየት ሐርስ ፕሮፌሰር ወልደአምላክ አርአያት ለአስመዐያ ከሊመት፣ እግል መድሕረት ወዋልዴን አሰናይኩም ሐቆለ ቤላ፣ ድሩሶም እግል ለአትምሞ ለአርአዉ ጅህድ ወመትሰባል ሐመዳ። ፕሮፌሰር ወልደአምላክ እንደ አትላ፣ ሐርስ ነባሪ ዲብ ጥዉር ወሐርስ ተጃረት እንደ ተዐዳ፣ እተይ እግል ረዘቆት እት ለገብእ ጅህድ፣ ተዕሊም ወጠወሮት መቅደረት አዳም አሳስ ክምቱ ሐቆለ ሸርሐ፣ ኩልየት ሐርስ እትሊ መጃል እሊ እብ ለትወቀለ ከድም ክም ህሌት ሸርሐ። በቃዐት ወደረጀት መደርሲን ናይለ ኩልየት እግል አትደቃብ ወጠወሮት ገብእ ለህለ ጅህድ እበ ከስስ ህዬ ፕሮፌሰር ወልደአምላክ፣ እትሊ ወቅት እሊ፣ 23 መደርሲን እስክ ቻይና፣ ሃንጋሪ፣ ሩስያ ወጃፓን እንደ ጌሰው፣ 15 ናይ ዶክትሬት፣ ሰማን ህዬ ናይ ማስትሬት ድራሰቶም ታብዖ ክም ህለው፣ ዮም ዓመትማ ስስ እግል ደረጀት ዶክትሬት፣ ክልኤ ህዬ እግል ደረጀት ማስትሬት እብ ዓመት ሰማን መደርሲን እስክ ሩስያ፣ ሃንጋሪ ወኬንያ እግል ሊጊሶ መዳሊቶም እትሙማም ክም ህለው ወደሐ። እት ሰነት 2005 ለትአሰሰት ኩልየት ሐርስ ሐመልማሎ፣ እስክ እላ፣ 2580 እብ አወላይ ዲግሪ፣ 2839 እብ ዲፕሎማ፣ 59 ህዬ እብ ማስትሬት ዲግሪ፣ እብ ዓመት 5478 ደረሳ እድሕርት ህሌት። መድሕረት ህዬ፣ ዲብ ለትፈናተ ጀሃት ሕኩመት ወድዋራት ወጠን፣ ክም ሰብ መቅደረት ወመርሒት ሽቅል እንደ ገብአው፣ ዲብ ጠወሮት መጃል ሐርስ ወረዘቆት እተይ አበርካት ወዱ ክም ህለው ልትአመር። ኩልየት ሀንደሰት ወተክኖሎጂ 360 ደረሳ እብ ዲግሪ ወዲፕሎማ አድሐረት። አዜማ ተፋሲል እሊ ተቅሪር ምን ሙሳ መሐመድ አደም ወድ መንደር ታብዑ። ኩልየት ሀንደሰት ወተክኖሎጂ ማይ ነፍሒ ዮም 16 ጁላይ 15ይት መረታ እብ ገበይ ሸበከት ሐብሬ ዲበ ወዴተ ዓደት መድሐራት 122 አዋልድ አንሳት ለልትረከበ እቶም 360 ደረሳ እብ ዲግሪ ወዲፕሎማ አድሐረት። እብ ሕድድት መሻረከት ዲብ ቃዐት ለኩልየት እተ ለገብአ በርናምጅ መድሐራት እብ ደረጀት ዲግሪ ለአድሐረው 30 እብ ሀንደሰት ዕሉም ኮምፒተር፣ 23 እብ ሀንደሰት መካኒክ፣ 18 እብ ሀንደሰት መደንየት፣ 17 እብ ሀንደሰት ከሚካላት፣ 17 እብ ሀንደሰት በሐር፣ 15 እብ ሀንደሰት ሜርሒት መዓድን፣ 14 እብ ሀንደሰት ተዕዲን፣ 15 እብ ሀንደሰት ከህረበት ወኤሌክትሮኒክስ፣ እብ ዓመት 139 ቶም። እምበል እሊ፣ 29 እብ ቴክኖሎጂ ሞቶራት፣ 28 እብ ቴክኖሎጂ ሀንደሰት ወቀየሶት ተክጢጥ፣ 26 እብ ቴክኖሎጂ ኤሌክትሮንያት፣ 24 እብ ቴክኖሎጂ ብናእ፣ 22 እብ ቴክኖሎጂ ፈዓልየት ኮምፒተር፣ 21 እብ ቴክኖሎጂ ተዕዲን፣ 19 እብ ቴክኖሎጂ ሐርስ፣ 18 እብ ቴክኖሎጂ ኮምፒተር ወመትጻባጥ ሸበካት፣ 18 እብ ኤሌክትሮንያት ቴክኖሎጂ ወ16 እብ ቴክኖሎጂ አላት አብረዶት፣ እብ ዓመት 221 እብ ዲፕሎማ አድሐረው። ዐሚድ ኩልየት ሀንደሰት ወቴክኖሎጂ ዶክቶር ካሕሳይ ንጉሴ እተ ለቀደመዩ ሸሬሕ፣ ለኩልየት ምን ሰነት 2008 ዲብ መጃላት ብዙሕ እቅትሳድ ወጠን ተረት ዐባይ ለቀደመው ሰብ መቅደረት እንዴ አድረሰት፣ እግል ተአድሕር ሰበት ቀድረት፣ ናይ እለ ሰነት እንዴ ትወሰከው እቶም፣ አስክ እለ 6458 ደረሰ ክምሰል አድሐረት ሸርሐ። ዶክቶር ካሕሳይ እንዴ አትላ፣ መቅደረት መደርሲን ኩልየት እግል ወቀሎት እት ወክድ ወክድ እበ ለልትረከብ አብካት፣ ዲብ እሊ ወክድ እሊ ስስ ነፈር ዲብ ለትፈናተየ ድወል ናይ ዶክቶሬት በክት ድራሰት እንዴ ተሀየበዮም፣ ዲብ መዳላይ ክምሰል ህለው ወድሐ። ወኪል ለአድሐረው ደረሰ እብ ጀህቱ፣ ገሽለት ኮቪድ 19 ወመታክል ብዞሕ እንዴ ተዐደው፣ ዲብ እለ ደረጀት እለ እግል ልብጽሖ ለኢልትሐለል ጅህድ ለወደው ሐቆለ ሐመዳ፣ ባጽሓመ ለህለው ደረጀት ናይ ደንጎበ ክምሰል ኢኮን ሐቆለ አፍሀማ፣ እብ ቅራአት ወእብ ፍዕል እግል ልጠውሩ ወእግል ሸዕቦም ወሕኩመቶም እግል ልክደሞ ሽቅል ትሩድ ልትጸበሮም ክምሰል ሀለ አፍሀማ። ዲብ ደንጎባ ንቃጥ ውቁል ለአምጸው ደረሳ ለልትሀየብ ጀዋእዝ ወአውራቅ ሸሃዳት እግል መስኡሊን አፍራዕቶም ተሀየባ። ዲብ ሰነት 2004 ዲብ ሐንቴ ኢንስቲትዩት ቴክኖሎጂ ኤሪትርያ ለተአሰሰት ኩልየት ሀንደሰት ወቴክኖሎጂ ማይ ነፍሒ፣ ምን ወርሕ አጎስት ናይ ሰነት 2008 አርወሐተ እንዴ ቀድረት ከደማት ተህይብ ህሌት። ዲብ ምዴርየት ሰንዓፌ እዳረት ደዋዬሕ ማይ ጎዱፍ ለህሌት ዐድ ግረማትን ለለአትሐዜ ሽሩጣት ለአትመመው 124 መዋጥን እት ዮም 12 ጁላይ አራዲ ሰከን ተህየባ። እሊ ልትሀየባ አራዲ ሰከን ዋጅብ ወጠኖም ለአትመመው ወዲብ አትመሞት ለሀለው፣ ከምሰልሁመ እት ካርጅ ለነብሮ ዋጅቦም ለአትመመው ውላድ ምድር ከምቱ መስኡል መክተብ አርድ፣ ማይ ወአድዋር ዲብላ ምዴርየት አሰይድ ዘከርያስ ዑቅቤ ሸርሐ። ዓም ዐደድላ አራዲ ሰከን ለትሰአለው 179 ምንመ ዐላ፣ እብ ዐባይ ዐድ ወአልጃን ደገጊት እብላ ገብአ አትጫራይ ለ55 ለለአትሐዜ ሽሩጣት እትሙማም ክም ኢጸንሐው አሰይድ ዘከርያስ እብ ተውሳክ ሐበራ። መመቅርሓይ ሽቅል ምዴርየት ሰንዓፌ አሰይድ ሀብቴ ክዳኔ እብ ጀህቱ፣ መትነፈዐት ናይ እሊ በክት ጋብአም ለሀለው መዋጥኒን፣ አራዲ አዝበዮት ወአበደሎት እብ ቃኑን ክም ኢልትሰማሕ እንዴ ፋህመው፣ ለልትሀየቦም አራዲ እብ መንፈዐት እግል ለአውዕሉ ሐቆለ አትፋና፣ ለአራዲ ለኢነስአው ህዬ ለለአትሐዜ ዋጅባት እንዴ አስፈው ሐቆ ቀርበው ክም ልትሀየቦም አከደ። ፈሬዕ መሕበር መትበረዐት ደም እብ ምራድ ኖስ አቅሊም ግብለት፣ ዲብ መትበረዖት ደም እብ ምራድ ኖስ ለህላ አምር ወፈዛዐት እግል ዐበዮት ለአሰዴ ህድግ እት ዮም 14 ጁላይ ዲብ መዲነት መንደፈራ ወዳ። ዲባ መስኡሊን አፍረዓት እዳራት አቅሊም፣ አፍረዓት ውዛራት፣ አንፋር መጅልስ ጀብሀት ሸዕብየት እግል ዲሞቅራጥየት ወዐዳለት፣ መሓብር ወጠን ወብዕዳት መአሰሳት ለሻረከው ዲቡ ህድግ፣ በዐል መቅደረት ሕክምና እግሩዝ ዶክቶር ሳምሶም አባይ፣ አህምየት ደም ወመትበርዖት ደም እባ ከስስ እት ለሀበዩ ዲብ አምር ለአተንከባ ሸርሕ፣ ዲብ ወራታት ክድማት ሕክምና አተላላዩ ካፊ ወደማነት ለቡ ደም አውለውየት ክም ትትሀየቡ ሐበራ። ደም እት ዕዳጋ ለኢልትረከብ፣ ለኢልትዘቤ ወለኢልትበደል፣ ምስል ተጠውር እዲናማ ለኢልትሸቄ፣ ምን ሚን አደም ሌጣ ለልትረከብ ናይ አርወሐት ደማነት ቱ ለቤላ ዶክቶር ሳምሶን፣ ሙጅተማዕ እብ ዓመት ሸባባት ህዬ እብ ፍንቱይ እባ ለትትበደል ደም ለኢትትበደል አርወሐት እግል አንገፎት፣ ዲብ መትበርዖት ደም እብ ምራድ ኖስ እግል ልሻርኮ አትፋቀዳ። እት ወክድ ዕምስና ወወሊድ ደም ለልትከዔ ምነን እማት፣ ወቅቶም እንዴ ኢተምም ለልትወለዶ አጀኒት፣ ነድ ብቆት ወብዕድ ሕማማት ደም ክም ለአትሐዜ እንዴ ሸርሐ ህዬ፣ እት አቅሊም ገብለት ዲብ ምዴርያት መንደፈራ፣ ደቀምሐሬ፣ ዐዲ ቀየሕ፣ ሰንዓፌ ወዐዲ ኳላ ንቃጥ መትበርዖት ደም ሰበት ሀላ፣ ምዋጥኒን ዲብ ረዘቆት ጽበጥ በንከት ደም እብ ፈዛዐት እግል ልሻርኮ ትፋና። አሚን ዓም ፈሬዕ መሕበር መትበረዐት ደም እብ ምራድ ኖስ እት አቅሊም ገብለት አሰይድ አብርሃም ዮሐንስ እብ ጀህቱ፣ መሕበር ባጽሓ ለሀላ ደረጀት ለአሳድፉ መጋብሃት ወናይለ መጽእ በርናምጃት ሐቆለ ሸርሐ፣ ዲብ ምዴርየት ሰንዓፌ ሰገነይቲ ወእምነ ሐይሊ አፍርዓት እግል አሰሶት መትዳላይ ክም ተማ ወድሐ። ዲብ መዳርስ ወአሸቃለ ሕኩመት ሕዱድ ለጸንሐ መትበርዖት ደም አሳስ ሙጅተማዕ እግል አጽበጦቱ ለትበገሰ ወራታት ክም ሀላመ ሐበራ። ፈሬዕ መሕበር መትበረዐት ደም እብ ምራድ ኖስ አቅሊም ምግብ እት ሰነት 2013 ቱ ለተአሰሰ። ሓይሳም ምተቅብለትነ ታብዖ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። አሜሪካ እግል መሽተሪከታ ላተን ሰለስ ደውለት ዝያድ 1.5 ቢልዮን ዶላር ለዐውሉ ጥዉር ጽዋር እግል ተአዝቤ እተን ክም ቀረረት ተሐበራ። እብ አሳስላ ሐብሬ ሰብ መዝ መክተብ ድፋዕ አሜሪካ፣ ፔንታጎን፣ እዳረት ርኢስ ጆ ባይደን እግል ኢስቶንያ፣ ኖርወይ ወግብለት ኮርያ ጥዉር ንዛም ሜሳይል ለአከምከማ ጽዋር እግል ተአዝቤ ዲበን ክምተ እሙር ሀላ። ለበርናምጅ ግዋሬ ሩስያ ላታ ኢስቶንያ ጥዉር ንዛም ሳሩክ እግል አዝበዮት ለአመማ ክምቱ፣ ወእግል ሩስያ ልእከት ዐስከርየት ለልሓልፍ ክምቱ መሐልሊን ዐስከርየት ለሐብሮ። እብሊ ህዬ ሩስያ ረድ ፍዕል እግል ተሀብ ዲቡ ክም ትቀድር ምን ጽባብሑ ልትጌመም ሀላ። ዝቤ ወጠወሮት ጽዋር እብ ደረጀት እዲና ለትትከለቅ ኢመስኩበት እዝዩዳ ክም ሀላ ተቃሪር ለአፍህም። እሊ ክና ዲብ እንቱ፣ ዐደድ ዝቤ ጽዋር አሜሪካ እብ ፍንቱይ ሐርብ ዩክሬን ምን ቀንጻ ወሐር እብ ዕጹፋት ክም ወሰካ ለተቃሪር እብ ተውሳክ ለሐብር። ሕኩመት ኤራን እርሃብይን ሰዱ ከም ጸንሐው ሸክወት ለቀደመት ዲቦም ዝያድ 60 ሰብ መዝ አፍራድ አሜሪካ ዲብ ስጅል ጸሊም ክም አቴት ሐበረት። ለመነዕ ጋብእ ዲቦም ለሀለ መዋጥኒን ድድ ሸዐብ ወሕኩመት መቃወማት ወዴ ለጸንሐ ሐሽም እርሃብ ሰዳይት ግሩሽ ወአትሳጃዕ ክም ወዱ ቱ ሕኩመት ኤራን ሻርሐት ለህሌት። አሜሪካ እተ ሐልፋ ሳምኖታት ቅሩብ ዲብ ኤራን መነዕ ሐዲስ ክም ወዴት ለልትዘከር እት ገብእ፣ እሊ ሕኩመት ኤራን ናስአቱ ለህሌት ምስዳር ረድ ፍዕል እግል ትግባእ ክም ቀድር ልትጌመም። እሊ ዲብ ኖስ ኖስ ልትነሰእ ለሀላ ምስዳራት፣ ዲብ ፈዓልየት እትፋቅ ኒኩለስ ኤራን ገብእ ለሀላ ጅህድ ዲብሎማሲ እግል ለዐንቅፉ ክም ቀድር ልትሐበር። እት ሰነት 2018 ምንላ እትፋቅ ለአንሰሐበት አሜሪካ፣ ዲብ ኤራን እብ መደጋጋም መነዕ እት ወዴ ክም ጸንሐት ልትአመር። ናይ ቅዋት በሐር መክሲኮ ላታ ሄሊኮፕተር ማሌ 16 ጁላይ ዲብ እንክር ቅብለታይ መክሲኮ ዲብ ዐመልያት ዐስከርየት ዲብ ህሌት ሰበት ወድቀት፣ 14 ምን መሳፍሪና ከም ሞተው ትሸርሐ። ለሄሊኮፕተር ሰብ ጀሪመት መትዐዳይ ሐሺሽ እግል ሀደኦት ዐመልያት ወዴ ዲብ ህሌት፣ አስክ እላ ሰበባ እባ ኢተአመረት ክም ወድቀት ሰብ መዝ መክሲኮ ሐበረው። ርኢስ አንድሬስ ማኑዌል ሎፔዝ እብላ ጀሬት ብቆት ለትሰመዐዩ ሐዘን ዲብ ሸሬሕ፣ ድድ ምጅርሚን ለገብእ ወራታት ዐስከርየት እብለ ዐባ እትጃህ ክም ለአተላሌ አፍሀመ። መክሲኮ ጀራይም መትዐዳይ ሐሺሽ እብ ብዝሐ ምንላ ልትርኤ ዲበን ድወል ቅብለት አሜሪካ ከምታ ልትአመር። እሊ ክና ዲብ እንቱ፣ ማሌ 16 ጁላይ ምን ሰርቢያ አስክ ኡርዱን ትሳፍር ክም ዐለት ለትሸረሐት ናይ ሸሐን ጣኢረት ዩክሬን፣ ዲብ አራዲ ዩናን እንዴ ወድቀት ክም ደውሸሸት ትሸርሐ። ለአንቶኖቭ 12 ለጅንሳ ጣኢረት ዐፍሽ ዐስከርየት ጽዕነት ዲብ እንታ ሰበባ እባ ኢተአመረት ለብቆት ክም ደውሸሸት ለሐበረው ወሳይል እዕላም፣ ሰማን ነፈር ለዐለው መሳፍሪና ክም ሞተው ሐበረያ። ሰበብ ለብቆት እግል አመሮት ፍሑስ ገብእ ክም ሀላ ተሐበረ። ሐሻም ምተቅበለትና አክባር ቀደም ነአተምም፣ አርእስ አክባር እብ ድግማን እግል አስመዐኩም። ዮም ፍሑስ ለበራቶሪ እበ ገብአ 14 መዋጥን ቫይረስ ኮሮና ክም ጸንሐ ዲቦም ተአከደ። ኩልየት ሐርስ ሐመልማሎ 349 ደረሰ እብ ዲግሪ ወዲብሎማ አድሐረት። ዲብ ምዴርየት ሰንዐፌ እዳረት ደዋይሕ ማይ ጎድፍ አራዲ ሰገን ተሄባ። አሜሪካ እግል መሽተረከታ ላተን ድወል ጥዉር ጽዋር ተአዘቤ። ኢራን እርሃብይን ለአቤለቶም ውላድ አሜሪካ ዲብ ስጅል ጸሊም አቴት። ናይ ቅወት በሐር መክሲኮ ላታ ሄሊኮፕተር እንዴ ወድቀት 14 ምን መሳፍሪና ሞተው። ከሐይሳም ምተቅብለትና አክባር ዲብለ ተማ፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።